ସଂଖ୍ୟାର ବ୍ୟାପକ ରୂପ କହିଲେ କ'ଣ ବୁଝ? ବ୍ୟାପକ ରୂପକୁ ଆଉ ଗୋଟିଏ ଅର୍ଥରେ ବୁଝାଯାଏ ବିସ୍ତାରିତ ରୂପ। ଏହି ବିସ୍ତାରିତ ରୂପ କ'ଣ ଆମେ ଦ୍ୱିତୀୟ ଓ ତୃତୀୟ ଶ୍ରେଣୀରେ ପଢ଼ି ସାରିଛେ। ଆସ ଗୋଟେ ଏକ୍ଜାମ୍ପଲ୍ ନେଇ ଆମେ ବୁଝିବା। ମନେକର ଗୋଟିଏ ସଂଖ୍ୟା ଅଛି 52। ଏ 52ର ଅର୍ଥ କ'ଣ? ଆମେ ଜାଣିଛେ 52ର ଅର୍ଥ 5, 10, 2, 1 ଏ କଥା ଆମେ ଜାଣିଛେ। ବା 5, 10କୁ ଆମେ ଜାଣିଥିଲେ 50, 2, 1 ମାନେ ସେଇ 2। ଏଗୁଡ଼ିକ ଆମେ ଦ୍ୱିତୀୟ ବା ତୃତୀୟ ଚତୁର୍ଥ ଶ୍ରେଣୀରେ ଆମେ ବିସ୍ତାରିତ ରୂପରେ ପଢ଼ି ସାରିଛେ। ତାକୁ ଆଉ ଗୋଟେ ଉପାୟରେ ଆମେ ଲେଖୁଛେ 5, 10କୁ ଆମେ ଏମିତି ବି ଲେଖେ 5 ଗୁଣନ କେତେ 10 ଯୁକ୍ତ 2, 1 ମାନେ 2 ଗୁଣନ 1। ତା ଅର୍ଥ ଦଶକ ସ୍ଥାନରେ ଯିଏ ଅଛି ତା ଦେହରେ 10 ଗୁଣାଯିବ, ଏକକ ସ୍ଥାନରେ ଯିଏ ଅଛି ତା ଦେହରେ 1 ଗୁଣାଯିବ। ଏଠି ଦଶକ ସ୍ଥାନ କିଏ ସେ 52ରେ ଦେଖ 52ର ଏପଟଟା ହେଲା ଦଶକ ସ୍ଥାନ, ଏପଟଟା ହେଲା ଏକକ ସ୍ଥାନ। ଏଇଟା ଏକକ, ଏଇଟା ଦଶକ। ସେମିତି ଆଉ ଗୋଟିଏ ଏକ୍ଜାମ୍ପଲ୍ ଆମେ ନେବା। ସଂଖ୍ୟାଟି ହେଲା 496। 496। ତାହେଲେ ଏହାର କେଉଁ ଘରଟି କେଉଁ ଘରେ ଅଛି? ଦେଖ ଆକୁ ଆମେ ଟେବୁଲରେ ସଜାଇବା। ଏଇଟା କେଉଁ ଘର? ଏ ଟେବୁଲରେ ଏକକ ଘର ନେବା। ଏଇଟାକୁ ନେବା ଏକକ ଘର, ଏଇଟାକୁ ନେବା ଦଶକ ଘର, ଏଇଟାକୁ ନେବା ଶତକ ଘର। ତାହେଲେ ଏ 496କୁ ଆମେ ଟେବୁଲ ମାଧ୍ୟମରେ ଆବାକସରେ ସଜାଡ଼ିବା ଶିଖିଛେ। 4ଟା ଶତକ ଘର ରହିବ, 9ଟା ଦଶକ ଘର ରହିବ, 6ଟା ଏକକ ଘର ରହିବ। ତା ଅର୍ଥ ଶତକ ଘରର ମୂଲ୍ୟ କ'ଣ? ନା ତାର ମୂଲ୍ୟ ହେଉଛି 4ର ମୂଲ୍ୟ ହେଉଛି 400, ମାନେ 4 × 100। ସେମିତି ଦଶକ ଘରେ ଥିବା ଅଙ୍କର ସ୍ଥାନୀୟ ମାନ 9, 10, ତାକୁ ସେଥିପାଇଁ ଲେଖାଯାଏ 9 ଗୁଣନ 10। 6ର ସ୍ଥାନୀୟ ମାନ ସେମିତି କେତେ ହେବ? 6 ଗୁଣନ ଏକକ ଘର, 6 ଗୁଣନ 1। ତାହେଲେ ଏଇଭଳି ଆମେ ଆଉ ଅନ୍ୟ ସଂଖ୍ୟାକୁ ବି ଏଇ ବିସ୍ତାରିତ ରୂପରେ ଲେଖି ସାରିଛେ, ଜାଣିଛେ। ତେଣୁ ଆକୁ ବିସ୍ତାରିତ କରି ଲେଖିଲେ ଏଇଟା ହେଲା 400, ଏଇଟା ହେଲା 90, ଏଇଟା ହେଲା 6। ଏଗୁରୁ ସବୁ ମିଶାଣ କରିଦେଲେ, ଯୋଗ କରିଦେଲେ ଇଏ 496 ହେବ। ମନେକର ଆଉ ଗୋଟିଏ ସଂଖ୍ୟା ଅଛି ଆମର, ଯାହାର ନାଁ ଆମେ ପଢ଼ିଥିବା ଅଙ୍କ ଭଳି ନୁହଁ, ଯାହାର ନାଁ ଇଂଲିଶ ଆଲଫାବେଟ୍ ଆକାରରେ ଅଛି। ଏ ସ୍ଥାନରେ ଅଛି, ଶତକ ସ୍ଥାନରେ ଅଛି ଏ, ଦଶକ ସ୍ଥାନରେ ଅଛି ବି, ଏକକ ସ୍ଥାନରେ ଅଛି ସି। ତେବେ ଆମର ନିର୍ଦ୍ଧାରିତ ସଂଖ୍ୟାଟି ହେଲା ABC। ଏ ସଂଖ୍ୟାଟି ABC। ତାହେଲେ ଏଟି ଶତକ, ଏ ବିଟି ଦଶକ ଓ ସିଟି ଏକକ ସ୍ଥାନକୁ ମାଡ଼ି ବସିଛି। ୟାକୁ ଆମେ ବିସ୍ତାରିତ କରି କେମିତି ଲେଖିବା? ସେଇ ପୂର୍ବ ଭଳି ଆମେ ଶତକ ଘର ଥିବାକୁ 100 ଗୁଣିବା, ଦଶକ ଘର ସ୍ଥାନକୁ 10ରେ ଗୁଣିବା, ଏକକ ଘର ସ୍ଥାନକୁ 1ରେ ଗୁଣି କେମିତି କରୁଛେ ଦେଖ। ତାହେଲେ ଆମେ ଏ ଘରଟା କ'ଣ ଲେଖିବା? ନା ଶତକ, ଏ ଘରଟା ହେଲା ଦଶକ, ଏ ଘରଟା ହେଲା ଏକକ। ତାହେଲେ ଏ ସ୍ମଲ୍ ଏ କୁ କେଉଁ ଘରେ ଭର୍ତ୍ତି କରିବା? ଶତକ, ଦଶକ, ଏକକ ମଧ୍ୟରୁ ଶତକ ଘରେ। ଦଶକ ଘରେ କାହାକୁ ଭର୍ତ୍ତି କରିବା? ବି କୁ। ଏକକ ଘରେ ସି କୁ। ତାହେଲେ ଆମେ ଆମ ପୂର୍ବରୁ ଯେମିତି ଆମେ ଏକ୍ଜାମ୍ପଲ୍ କରିଥିବା, ଶତକ ଘରେ ଯିଏ ଥିଲା ତାକୁ ତାର ମୂଲ୍ୟ 4 ଥିଲା, 400 ହେଉଥିଲା ବା ତାକୁ 100ରେ ଗୁଣୁଥିଲେ। ସେଇଭଳି ଭାବରେ ଆମେ ଏ ଟେବୁଲଟି ବି କରିବା। ଏର ମୂଲ୍ୟ ହେଉଛି ଏ ଗୁଣନ କେତେ? 100। ସେମିତି ବିର ସ୍ଥାନ ଯେଉଁ ଦଶକ, ତାର ମୂଲ୍ୟ କେତେ ହେବ? ବି ଗୁଣନ ଦଶକ, ତେଣୁ 10। ସିର ସେମିତି ସି ଗୁଣନ 1। ତା ଅର୍ଥ ଏଇଟା ଏ 100, ଏଇଟା ବି 10, ଏଇଟା ସି 1। ତାକୁ ଏମିତି ନ ଲେଖି ଆମେ ଆମର ଗୋଟେ ନିର୍ଦ୍ଦିଷ୍ଟ ପ୍ରୋଟୋକଲ୍ ଅଛି, ସେଇଭଳି ଲେଖିବା। ଗଣିତ ଭାଷାର ପ୍ରୋଟୋକଲ୍ ଅନୁସାରେ ଆମେ ଆକୁ A00କୁ ନ ଲେଖି, ସିନା ସେଇଟା ଥିଲା 400 ବୋଲି 4 ଡାହାଣ ପଟେ ଯୋଡ଼େ ଶୂନ ଲେଖୁଥିଲେ, ତେଣୁ ଏଇଟା A100 ମାନେ ଆଉ ଏର ଡାହାଣ ପଟେ ଯୋଡ଼େ ଶୂନ ଦେଇକି ଲେଖିବା ନାହିଁ। ଏଇଟାକୁ ଲେଖାଯାଏ 100A। ସବୁବେଳେ ନମ୍ବରଟା ଲେଫ୍ଟ ସାଇଡ଼ରେ, ଲେଟରଟା ରାଇଟ୍ ସାଇଡ଼ରେ। ସେମିତିକା ଏଇଟାକୁ ଲେଖାଯିବ କେତେ? 10B।
এইটা को सी खाली सी बा 1c ओके। तेबे आमे आउ गोटे एग्जांपल नहीं करवा मनकर संख्याटी अच्छी PQRS एकक स्थान S दशक स्थान रे R शतक स्थान रे Q हजार स्थान रे P ताले आकु विस्तारित रूप करी आमे केमिति लिखिबा ना एटा हजार स्थान रे P अछि तेणु 1000 P प्लस Qटा शतक स्थान रे अछि तेणु 100 Q प्लस R टा दशक स्थान रे अछि 10 R प्लस S टा एकक स्थान अछि 1 S तो 1 S लिखा जाने खाली S लिखा जीवो ओके। सेमिति आउ गोटे एग्जांपल आमे सेट करि परिबा मनकर CBA अछि तले को वर्तमान C टा शतक स्थान को पड़ला तार मूल्य अनुसार से अनुसार बदल गेला B टा दशक स्थान एटा एकक स्थान R मूल्य केते हबो सेमिति का C टा 100 स्थान थरो 100C B टा एकक दशक स्थान थिबारु 10B प्लस A टा एकक स्थान थिबारु 1A बा खाली A सेमिति आ गोटे एग्जांपल को मनकर अछि सेटा जियो को हमें J I O जियो याकु विस्तारित रूप को लिखा जेटा ताले को स्थान रहला शतक स्थान रे तेणु करी तार मूल्य हबो 100J प्लस I टा को स्थान अछि दशक स्थान रे 10I प्लस O टा को स्थान अछि एकक स्थान रे 1O ओके। यार विपरीत उपाय रे जदि थिबो आमे केमिति करिया माने विस्तारित रूप रे देई देई थिबो आमे तार संख्या रूप को केमिति आनिबा गोटे एग्जांपल देखो अछि हम पाखरे 100 * t + 10 * a + 1 * p तला को आमे केते लिखि परिबा 100 स्थान रे t रखिबा 10th स्थान रे सॉरी 10 स्थान रे a रखिबा यूनिट स्थान रे p को रखिबा शतक स्थान रे t दशक स्थान रे a एकक स्थान रे p तले संख्याटी केते हबो t a p ओके। आउट एग्जांपल देखो 100 * a प्लस b * 1000 अछि c * 1 अछि d * 10 अछि ये किसी सजड़ा सजड़ी हेई नाही हमको प्रथमे आकु सजाड़िया को पड़िबो कोन ना आमे 1000 रे जेटा गुणा हे अछि ताको आगु कणिबा ता पाखु 100 रे जे गुणा हे अछि ता पाखु रखिबा 10 रे गुणा हे जे अछि ता पाखु रखिबा शेष रे 1 रे जे गुणा हे अछि ताको आमे सजाड़ी के लिखिबा तले प्रथमे कोटा लिखिबी तले b * 1000 b * 1000 प्लस तापर कोटा लिखिबी 100 रे जे गुणा हे अछि एटा 100 गुणन a प्लस तापर कोटा लिखबी जी 10 रे गुणा हे जी कोटा ना एटा d * 10 प्लस तापर कोटा लिखबी ना 1 रे गुणा हे जी c * 1 एको आउट के हम सजाड़ी के लिखि देले 1000 गुणन b 100 गुणन a 10 गुणन d 1 गुणन c बर्तन सजाड़ी हे गेला ना नहीं माने समस्ती करो बाम पटकु रहि गेला नंबर डाहाण पटकु रहि गेला लेटर तले उत्तर केते हबो एथर 1000 गुणा हितवरु इटा माने हमर जदी याकू आबाक से देखैबा एकक दशक शतक इटा 1000 तले को घरु केस रहइबो कुह बीटा 1000 घरे रहइबो सहक घरे a रहइबो दशक घरे d रहइबो एकक घरे c रहइबो तले संख्याटी हमर b a d c आउट एग्जांपल देखो 100 * 7 + 1 * 8 + 10 * 9 अछि तले केते हबो एटा कुह आगो सहक करथिवरु एटी सहक दशक एकक अछि तेणु
ସହକ ଘର ଲେଖିଲେ 7, 10 ଘର ପାଇଁ ଲେଖିଲେ 9, 1 ଘର ପାଇଁ ଲେଖିଲେ 8। ଆମର ନିର୍ଦ୍ଧାରିତ ସଂଖ୍ୟାଟି ହେଲା 798। ଆଉ ଗୋଟିଏ ଏକ୍ଜାମ୍ପଲ୍ ଦେଖ 10A ପ୍ଲସ୍ 1000B ପ୍ଲସ୍ C। ତାହେଲେ ଏଠି 100 ଘର ମିସ୍ ହେଇଯାଇଛି, 100 ଘର ମିସ୍ ହେଇଯାଇଛି। ତେଣୁ 100 ଘର ଯଦି ମିସ୍ ହେଇଛି ସେ ଜାଗାଟାକୁ ଆମେ 0 ବସେଇଦେବା। ତାହେଲେ ଆମେ 1000 ଘରଠାରୁ ଷ୍ଟାର୍ଟ କରିବା। 1000 ଘର କିସ୍ ଅଛି ନା 1000ରେ B ଗୁଣା ହେଇଥିବାରୁ ସେଟା 1000 ଘର ସ୍ଥାନ ନେବ B। ସହକ ଘର ସ୍ଥାନ କିଏ ନେବ? ସହକ ଘର ଏଠି ନାହିଁ, ତେଣୁ ସହକ ଘର ସ୍ଥାନକୁ ନେବ 0। 10 ଘର ସ୍ଥାନକୁ କିଏ ନେବ? 10A 8 ନେବ 10 ଘର ସ୍ଥାନକୁ, 1 ଘର ସ୍ଥାନକୁ C। ये 3टा लेटर्रे अच्छी, एटा डिजिट्रे अच्छी, माने एगुड़िक अक्षर B आउ A आउ C, एटा 0, एटा होची संख्या बा अंक। आउ गोटे एग्जांपल आम पाखरे अच्छी 1000 × 6 प्लस 10 × 7 प्लस 1 × 8। ताले एटी को घरटा मिस हो जाइए बोली अनुमान लगाउछ? 1000 घर अच्छी, 10th घर अच्छी, यूनिट घर अच्छी, किंतु 100th घर नाही। सहक घर एटी मिस होइछि। ताले आमे 1000 घर पई 6 लिखिबा, सहक घर पई जेतु नाही 0 लिखिबा, 10 घर पई 7 लिखिबा, 1 घर पई 8 लिखिबा। आमर रिक्वायर्ड नंबर इज 6078, 6078।